ກາບສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງປ້ອງປາຍເບິດສູ່ຜູ້ສູ່ຄົນເນາະ. ມື້ນີ້ມາພົບກັບບ່າວລຸຍຄົນເກົ່າຄົນເດີມອີກແລ້ວພີ່ນ້ອງເອີຍ. ຈັ່ງໃດກໍຂໍຝາກຄວາມຮັກ ແລະ ຄວາມຄິດຮອດໄປຫາພີ່ໆນ້ອງໆ FC ຢູ່ທາງຝັ່ງໄທນຳເນາະ. ຖ້າຫາກພໍ່ແມ່ພີ່ນ້ອງທ່ານໃດເຂົ້າມາ ກໍຢ່າລືມກົດໄລ ກົດແຊ ກົດຕິດຕາມ ເພື່ອເປັນກຳລັງໃຈໃຫ້ທາງຊ່ອງຂອງບ່າວລຸຍ ໄດ້ມີກຳລັງໃຈໃນການນຳສະເໜີເລື່ອງລາວດີໆຂອງເມືອງລາວເມືອງໄທ ມາໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມຢ່າງເປັນປົກກະຕິແລ້ວເນາະທຸກຄົນ. ໂອ້ ຊ່ວງນີ້ບ່າວລຸຍກະເປັນຫວັດແຮງເນາະທຸກຄົນ. ຟັງແຕ່ສຽງຂອງບ່າວລຸຍນີ້ ຈະບໍ່ເປັນສຽງຂອງຕົວເອງເລີຍເນາະ ແລ້ວກະລຳບາກແຮງໃນການຫາຍໃຈທຸກຄົນ. ກະຈັ່ງໃດກະອົດທົນສູ້ມານັ່ງອັດຄລິບນຳສະເໜີເລື່ອງລາວດີໆຂອງເມືອງລາວເມືອງໄທ ມາໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມເນາະ. ຈັ່ງໃດກໍຂໍເປັນກຳລັງໃຈທາງບ່າວລຸຍນຳເດີເນາະ ພໍ່ແມ່ພີ່ນ້ອງເນາະ. ສຳລັບເລື່ອງລາວໃນມື້ນີ້ເນາະ ບ່າວລຸຍຈະພາພໍ່ແມ່ພີ່ນ້ອງໄປເບິ່ງໄປຊົມອີກໜຶ່ງສຸດຍອດສີມືຄົນໄທອີກແລ້ວທຸກຄົນ ທີ່ວ່າເພິ່ນຜະລິດລົດແກ່ມັນສຳປະຫຼັງ ທີ່ວ່າຍົກດຳຖອກເອງເລີຍທຸກຄົນ. ປາໂທ້ ບ່າວລຸຍກໍບໍ່ເຄີຍເຫັນຈັກເທື່ອໃນຊີວິດເນາະທຸກຄົນ. ທີ່ຜ່ານມາບ່າວລຸຍເຄີຍເຫັນແຕ່ແກ່ມັນສຳປະຫຼັງ ແລ້ວກໍໃຊ້ລົດອັນອື່ນທີ່ວ່າຈົກ ຫຼືວ່າຄວັດລົງ ຫຼືວ່າໃຊ້ແຮງງານຄົນເອົາລົງເນາະ. ແຕ່ອັນນີ້ເພິ່ນຈະຜະລິດແບບວ່າຍົກດຳຂຶ້ນເລີຍທຸກຄົນ. ບໍ່ຮູ້ວ່ານ້ຳໜັກທີ່ເພິ່ນໃສ່ລົດຄັນດັ່ງກ່າວວ່າຈະມີຈັກຕັນ ຈຶ່ງວ່າເຮັດໃຫ້ລົດດັ່ງກ່າວຍົກຂຶ້ນໄດ້ທຸກຄົນ. ຖ້າເປັນນ້ຳໜັກຫຼາຍນີ້ຈະໄຫວບໍ່? ດຽວເຮົາຈະໄປເບິ່ງໄປຊົມ. ນີ້ກໍເປັນຄັ້ງແລກທີ່ບ່າວລຸຍຈະໄດ້ເຫັນ ແລ້ວກໍບ່າວລຸຍຫວັງວ່າພີ່ໆນ້ອງໆອີກຫຼາຍໆຄົນຍັງຈະບໍ່ໄດ້ເຫັນກ່ຽວກັບລົດທີ່ວ່າຄົນໄທຜະລິດເອງ ທີ່ວ່າຍົກດຳໄດ້ທຸກຄົນ. ດຽວເຮົາຈະໄດ້ເຫັນຢູ່ໃນຄລິບວິດີໂອນີ້ແຫຼະເນາະ. ກ່ອນອື່ນບ່າວລຸຍກໍຕ້ອງຂໍຂອບໃຈ ແລ້ວກໍຕ້ອງຂໍອະນຸຍາດເດີ ເລື່ອງລາວດີໆນີ້ເນາະ ຈາກຊ່ອງຢູທູບໝູນ້ອຍມັນທຸກເມັດທຸກຄົນ ທີ່ບ່າວລຸຍໄດ້ນຳເອົາເລື່ອງລາວຂອງເພິ່ນມານຳສະເໜີມາແຊຕໍ່ໃຫ້ພໍ່ແມ່ພີ່ນ້ອງ ສຳລັບທ່ານໃດທີ່ຍັງບໍ່ທັນໄດ້ເຫັນເນາະ. ຖ້າຫາກພີ່ນ້ອງທ່ານໃດເຂົ້າມາກໍຢ່າລືມເຂົ້າໄປເປັນກຳລັງໃຈທາງຊ່ອງຂອງເພິ່ນນຳເດີເນາະ. ເອົາທຸກຄົນ ເພື່ອບໍ່ເປັນການຊ້າເສຍເວລາ ເຮົາໄປເບິ່ງໄປຊົມພ້ອມໆກັນເລີຍເນາະ ແລ້ວເຮົາຈັ່ງມາລົມກັນຫຼັງຈາກທີ່ຮັບຊົມວິດີໂອຈົບໄປເນາະ. ເຮົາໄປເບິ່ງໄປຊົມພ້ອມໆກັນເນາະທຸກຄົນເນາະ ວ່າຈະເປັນຈັ່ງໃດທຸກຄົນ. ບໍ່ຮູ້ວ່າລົດອັນນີ້ແມ່ນລົດປະເພດໃດເນາະ ເພິ່ນໃຊ້ເຄື່ອງຈັກອັນໃດທຸກຄົນ. ໂອ້ ລະບົບເກຍສອງລູກອີກແລ້ວທຸກຄົນເນາະ. ໂອ້ ເບິ່ງເພິ່ນດັດເຄື່ອງພາຍໃນຫ້ອງຂັບເນາະ. ດຽວຕິດຕາມຊົມເດີທຸກຄົນເດີ ວ່າເພິ່ນຕ່າງມັນສຳປະຫຼັງນີ້ໄປຖອກວ່າຈະມີນ້ຳໜັກຫຼາຍສ່ຳໃດເນາະ ແລ້ວກໍລົດປະເພດດັ່ງກ່າວນີ້ເພິ່ນໃຊ້ເຄື່ອງຈັກອັນໃດທຸກຄົນ. ດຽວຈະໄປເບິ່ງໄປຊົມຢູ່ໃນຄລິບນີ້ເນາະ. ນີ້ກໍເປັນໜຶ່ງໃນຄວາມຄິດ ແລະ ໄອເດຍຂອງຄົນໄທທີ່ຜະລິດລົດແກ່ມັນສຳປະຫຼັງດ້ວຍນ້ຳໜັກທີ່ວ່າຫຼາຍໆຕັນເນາະ ຫຼາຍໆໂຕນເນາະທຸກຄົນເນາະ. ດຽວເຮົາໄປເບິ່ງໄປຊົມເລີຍເນາະ. ຕົວນີ້ຈະເປັນບັນຍາກາດການຂົນມັນສຳປະຫຼັງອອກມາຈາກສວນໄຮ່ສວນມັນເຮົາເລີຍເນາະ. ເຮົາຈະເບິ່ງປະສິດທິພາບຂອງການເຮັດວຽກຂອງລົດສອງຄັນດັ່ງກ່າວນີ້ທຸກຄົນ. ໂອ້ ລະບົບພາຍໃນເນາະ. ໂອ້ ເຊື່ອສີມືຄົນດັດແປງເນາະ. ລົດທີ່ເຮົາເຫັນຢູ່ນີ້ມັນລົດສີມືຄົນໄທລ້ວນໆນະເນາະ. ໂອ້ ຖະໜົນຫົນທາງເນາະ. ປະເທດໄທນີ້ມັນເປັນປະເທດທີ່ວ່າຄ່ອນຂ້າງຈະມີທົ່ງພຽງຫຼາຍເນາະ ແລ້ວກະເຮັດການກະເສດນີ້ກະສະດວກສະບາຍ ເຮົາຈະບໍ່ໄດ້ຂຶ້ນເຂົາລົງຫ້ວຍອີ່ຫຍັງຫຼາຍທຸກຄົນເນາະ. ເຮົາສັງເກດເບິ່ງຈະເປັນທົ່ງພຽງໄປເລີຍ. ດຽວເຮົາຈະໄປເບິ່ງວ່າການຍົກດ້າມນີ້ຈະເປັນແນວໃດ. ຕົວນີ້ເປັນຄລິບເລື່ອງລາວກ່ຽວກັບລົດທີ່ວ່າສີມືຄົນໄທຜະລິດເອງ ທີ່ວ່າມີການຍົກດ້າມໄດ້ທຸກຄົນເນາະ. ຜະລິດໄດ້ແນວໃດເນາະ ຍົກດ້າມກໍໄດ້ທຸກຄົນ. ໂອ້ ໄທນີ້ສຸດຍອດເລີຍ. ເຂົ້າມາຮອດຈຸດທີ່ເພິ່ນຈະຖອກມັນແລ້ວທຸກຄົນ. ເຖິງລານແລ້ວຄັບ. ຮອດຈຸດນີ້ແລ້ວເນາະ. ດຽວເດີ ເຮົາໄປເບິ່ງເຄື່ອງຈັກໃກ້ໆເນາະທຸກຄົນເນາະ. ໂອ້ ລະບົບເຄື່ອງຈັກເນາະ. ເຄື່ອງຈັກຍີ່ຫໍ້ອີ່ຫຍັງ ລົດອີ່ຫຍັງທຸກຄົນ. ມັນ ລົດແປດລໍ້ໝົດແລ້ວບັດນີ້ທຸກຄົນເນາະ. ອັນນີ້ຄັນໃໝ່ເລີຍ. ໂອ້ ຄັນໃໝ່ເປີດຟີມເລີຍ. ໂຕນີ້ມັນຈະໃຊ້ເຄື່ອງຈັກປະເພດນີ້ທຸກຄົນເນາະ ຈະບໍ່ໃຊ້ເຄື່ອງຈັກແບບລົດໄຖນາເດີນຕາມເນາະ. ນ້ຳໜັກລາກເລີຍນີ້. ໂອ້ ຈະເອົາອີ່ຫຍັງເອົາພໍດີລົດ ບ່າວລຸຍງົງເນາະ ກັບສີມືຄົນໄທ ຈະເອົາເຄື່ອງຈັກອີ່ຫຍັງມາເປັນປະກອບເປັນລົດໝົດທຸກຄົນ. ສົມແລ້ວທີ່ວ່າສາວຕ່າງຊາດຍົກໃຫ້ເປັນທີ່ວ່າ ລາຄາ ສຸດຍອດ ທີ່ວ່າມີການປະດິດຄິດສ້າງເລື່ອງລົດເລື່ອງລາງນີ້ເນາະທຸກຄົນ. ຢູ່ຮ້ານນີ້ມີທັງລົດດັນນະຄັບ ແລ້ວກໍລົດໂກຍລົງກໍມີຄັບ. ແຕ່ວ່າຄລິບນີ້ບ່າວລຸຍຢາກໃຫ້ເຫັນແບບວ່າການຍົກດ້າມ ທີ່ວ່າລົດທີ່ຜະລິດຂຶ້ນຈາກສີມືຄົນໄທ ວ່າເພິ່ນເຮັດແນວໃດ ແຕ່ວ່າຍົກດ້າມໄດ້ ເພິ່ນໃຊ້ລະບົບອີ່ຫຍັງເນາະ. ທັງໆທີ່ບໍ່ແມ່ນລົດທີ່ວ່ານຳເຂົ້າ ຫຼືວ່າຜ່ານຈາກໂຮງງານທີ່ວ່າໄດ້ມາດຕະຖານລະດັບສາກົນເນາະ, ອັນນີ້ເປັນລົດຝີມືຄົນໄທ ທີ່ວ່າຄິດປະດິດຄິດສ້າງຂຶ້ນເອງທຸກຄົນ ຍັງໃຊ້ໄດ້ຂະໜາດນີ້ ແລ້ວກໍເປັນປະໂຫຍດຂະໜາດນີ້ເນາະທຸກຄົນເນາະ. ໂອ້ ເພິ່ນມາຊັ່ງນ້ຳໜັກບໍ່ນີ້ເນາະ? ໜ້າຈະແກ່ມັນສຳປະຫຼັງມາຂາຍນີ້ແຫຼະ ປະມານນັ້ນແຫຼະເນາະ. ເບຣກດີມາກເລີຍ. ພິເສດເປັນຄັນນີ້ເນາະທຸກຄົນເນາະ, ຄັນນີ້ຈະເປັນຄັນທີ່ວ່າພິເສດເນາະ. ໂອ້ ຄັນນີ້ສວຍງາມເນາະ. ດຽວມາດູຕອນ ຕອນເພິ່ນຍົກດ້າມທຸກຄົນ ວ່ານ້ຳໜັກຂະໜາດນີ້ເພິ່ນຍົກດ້າມໄດ້ແນວໃດເນາະ. ໂອ້ ໂອ້ ໂຕນີ້ຊິມີແປດລໍ້ທຸກຄົນ. ຄັນນີ້ກໍເຈົ້າຂອງບອກວ່າສັ້ນໄປນິດໜຶ່ງຄັບ. ໂອ້ ສວຍງາມເນາະ ຄັນນີ້ເນາະ. ນ້ຳໜັກເຍອະເກີນຄັບ. ບ່າວລຸຍເຫັນ ໂອ້ ມັກເລີຍທຸກຄົນ. ໂອ້ ຢາກໄດ້ເດ້ເນາະ ຢາກໄດ້ມາແກ່ມັນສຳປະຫຼັງບ້ານບ່າວລຸຍເດ້. ໂອ້ ມັນສຳປະຫຼັງເຕັມລົດເລີຍເນາະ ຫົກເຈັດຕັນເນາະ. ສຸດຍອດ ສຸດຍອດແທ້ ມັນສ່ຳລົດອີຊູຊູ ທີ່ວ່າລຸ້ນກາງແລ້ວນີ້ເນາະ. ເອີ ເອີ ເອົາ ເອົາຍັງໄງ ຈັ່ງໃດ? ເອີ ເອີ ໂອ້ໂຫ ຈັບມື ອ້າວ ມາແລ້ວເນາະທຸກຄົນ. ສັງເກດເບິ່ງນີ້ ຄືຈະບໍ່ແມ່ນລົດປະເພດຍົກດ້າມອີ່ຫຍັງທຸກຄົນເນາະ, ມັນຈະເປັນລົດແກ່ທຳມະດາ ແລ້ວກະໃສ່ອີ່ຫຍັງຕັກລົງເນາະ ແລ້ວຍົກດ້າມໄດ້. ມອງດູກໍຍັງງົງຢູ່ເນາະ. ເອີ ມາດູດ້າມຄັ້ງແລກຄັບ ຈະຜ່ານໄໝ? ໂອ້ ຄົນໄທຜະລິດໄດ້ເຖິງຂະໜາດນີ້ແລ້ວເນາະ, ຕິດແບບລົດຍົກດ້າມເອງ ກໍຍັງເປັນແລ້ວທຸກຄົນ. ໂອ້ ອັນນີ້ເປັນຫົວຄິດ ຫຼືຄິດສ້າງຂອງຄົນໄທແທ້ໆເລີຍເນາະ, ບໍ່ໄດ້ເປັນລົດທີ່ວ່ານຳເຂົ້າ ຫຼືວ່າຜະລິດຈາກໂຮງງານຫຍັງ ທຸກຄົນສັງເກດເນາະ. ນີ້ ໂອ້ໂຫ ນ້ຳໜັກ 6 ຕັນ ຍົກດ້າມຂຶ້ນເສີຍເນາະ. ໂອ້ໂຫ ສຸດຍອດລົດຄັນນີ້. ໃຫ້ບັງລົດຕັກນິດໜຶ່ງ. ແຕ່ບໍ່ຮູ້ກໍຍັງບໍ່ຮູ້ວ່ານ້ຳໜັກສ່ຳໃດທຸກຄົນ ແລ້ວກໍຍົກ. ດຽວມາດູລົດເປົ່າຄັບ. ໄມ່ໄດ້ດູຕອນລົດໜັກ. ໂອ້ ສວຍງາມເນາະ. ອ້າວ ອີ່ຫຍັງວະ? ເອົ້າ ຕີນທາງຫຼັງຍົກທຸກຄົນ. ຕີນຂ້າງຫຼັງຈະບໍ່ມີການປິ່ນທຸກຄົນເນາະ ມັນຈະໃຊ້ແຕ່ສີ່ລໍ້ທຸກຄົນ ເວລາມັນຖອກມັນສຳປະຫຼັງ. ໂອ້ ບ່າວລຸຍສັງເກດເຫັນໄດ້ແນວໃດມື້ກີ້ນີ້. ໂອ້ ຄັນນີ້ກໍສ້າງເອງກັບມື ໂອ້ ໂອ້ ນີ້ທຸກຄົນເນາະ ສັງເກດເບິ່ງເນາະ ຕີນຫຼັງມັນຈະຍົກຂຶ້ນເດ້ທຸກຄົນເນາະ ມັນຈະໃຊ້ແຕ່ສີ່ລໍ້ມາທາງໜ້ານີ້ ຖືວ່າວິ່ງແລ່ນ ເວລາມັນບໍ່ໄດ້ຕັ້ງເຄື່ອງໜັກທຸກຄົນ. ໂອ້ ເປັນໄອເດຍອີກອັນໜຶ່ງ. ໂອ້ 2 ຕັນ 8 ຮັບ 3 ຕັນ. ໂອ້ ນີ້ເຫັນບໍ່ເນາະ ທຸກຄົນເນາະ ສັງເກດເບິ່ງນີ້ ຮັບ 3 ຕັນນ້ຳໜັກ. ນີ້ ຕີນເບື້ອງຫຼັງນີ້ຈະບໍ່ປິ່ນ ມັນຈະຍົກຢູ່ເດ້ທຸກຄົນ. ນີ້ ມັນຈະໃຊ້ແຕ່ສີ່ລໍ້ໄປທາງໜ້າເນາະ. ແນວນີ້ກໍມີເນາະ. ໂອ້ ງົງແລ້ວງົງອີກ ບ່າວລຸຍກໍໄດ້. ໂອ້ ຈັ່ງໃດວະ. ໂອ້ໂຫ. ໂອ້ ນີ້ ເຮົາມາສັງເກດເບິ່ງເນາະ. ສຸດຈັດເລີຍຄັບ. 7 ຕັນ ໂອ້ 7 ຕັນທຸກຄົນ. ບ່າວລຸຍຄິດວ່າຊິບໍ່ຮອດອັນນີ້ເນາະ. ນ້ຳໜັກຂຶ້ນເທົ່າໃດ? 7 ຕັນ 2. 10 ຕັນ 60. ອໍ 10 ຕັນ 60. ໂອ້ 7 ຕັນເລີຍເນາະນີ້. ສຸດຈິງໆເນາະ 7 ຕັນ 2 ຄັນນີ້. 7 ຕັນ 2 ຄັບ. ໂອ້ ເດ້ທຸກຄົນເນາະ ລໍ້ມັນເນາະ. 7 ຕັນຄັບ. ໂອ້ ຢ່າງຕັນເນາະ. ນີ້ ສັງເກດມື້ນີ້ນະ ເພິ່ນຈະຍົກລໍ້ໂຕນີ້ໄວ້ທຸກຄົນ. ໂອ້ ຢາງຮ້ອນມາກຄັບ. ເປັນການປະຢັດຄ່າລຸຍຮຽນເວລາແລ່ນ ຫຼືວ່າວິ່ງລົດເປົ່າທຸກຄົນເນາະ. ໂອ້ ລະບົບຊ່ວງລ່າງເນາະ. ຊ່ວງລໍ້ຈະຫ່າງໄປນິດໜຶ່ງຄັບ ມັນຈະລ້ຽວຍາກຄັບ. ອຸ້ຍ ດູຄັບ. ເຂົາຮຽກອະໄລ? ສຸດຍອດແທ້ ລະຫວ່າງເພລົາກັບ ເຂົາຮຽກອະໄລນະ ເຕົ້າຈັບແໜບອະ. ບ່າວລຸຍຍັງບໍ່ຮູ້ຊື່ລົດອັນນີ້ ມັນລົດປະເພດ ຫຍັງເນາະ ຫຼຸດແລ້ວຄັບ ເຊື່ອມໄມ່ຢູ່. ບ່າວລຸຍກໍຍັງບໍ່ທັນຮູ້ ມັນເພິ່ນເຄື່ອງຈັກ ເພິ່ນເຄື່ອງຈັກຫຍັງເຮັດ. ບ່າວລຸຍຄິດວ່າມັນ ດຽວຂໍດູບິນກ່ອນ. ທີ່ບ່າວລຸຍໄດ້ເຄີຍເຮັດ ເພິ່ນເຮັດກໍຄືເອົາລົດ ເອົາເຄື່ອງຈັກລົດໄຖນາແບບຕາມ. ແມ່ນທຸກຄົນສັງເກດວ່າບໍລິເວນນີ້ມີແຕ່ລົດແປກໆອີ່ຫຍັງທຸກຄົນເນາະ. ມາດຕະຖານຄັບ ຖືວ່າທຳໄດ້ມາດຕະຖານ. ໂອ້ ຄັນນີ້ທຳໄມຍາວແທ້? 7 ຕັນ. ໂອ້ ເວັງຈະນັບ. ໂອ້ ຍາວມາກຄັບ 4 ເມັດນະ. 7 ຕັນ 2 7 ຕັນ 245. ນ້ຳໜັກເຂົ້າ 10 ຕັນ 60. 18,000. ນ້ຳໜັກຄົງເຫຼືອ 7 ຕັນ 2 ຄັບ. ໂອ້ ສຸດຈັດ. ເກືອບເທົ່າຂອງປອງແລ້ວ ມັນປອງຕໍ່ອີກ. 7 ຕັນ 2. ໂອ້ ຖ້ຽວໜຶ່ງເກືອບໄປ 20,000. 18,112 ບາດ. ໂອ້ ໄດ້ເກືອບ 20,000 ເນາະ ຖ້ຽວໜຶ່ງເນາະ. ໂອ້ ສຸດຍອດເນາະ. ສຸດຈັດຄັບ 7 ຕັນ 2 ຄັ້ງແລກຄັບ ໃສ່ເຍອະດ້ວຍ. ດຽວຖ້ຽວຕໍ່ໄປຕ້ອງໃສ່ 8 ຕັນ. ໂອເຄຄັບ ຄລິບນີ້ແຄ່ນີ້ລະກັນຄັບ ສະຫວັດດີຄັບ. ເອົາ ເປັນຈັ່ງໃດແດ່ເນາະພີ່ນ້ອງ ຫຼັງຈາກທີ່ໄດ້ເບິ່ງໄດ້ຊົມສຸດຍອດສີມືຄົນໄທອີກໜຶ່ງຄັນທຸກຄົນ ກໍຄືລົດທີ່ເພິ່ນຍົກດຳໄດ້ທຸກຄົນ. ໂອ້ ບ່າວລຸຍເຄີຍເຫັນແຕ່ລົດທີ່ວ່າຕ່າງເຄື່ອງ ຫຼືວ່າຕ່າງສິນຄ້າ ຫຼືວ່າຕ່າງມັນສຳປະຫຼັງ ຕ່າງອ້ອຍຫຍັງ ແຕ່ນີ້ພິເສດກວ່ານັ້ນກໍຄືເພິ່ນຍົກດຳເອງໄດ້ເລີຍທຸກຄົນ ໂດຍສີມືຄົນໄທທີ່ມີການດັດແປງ ເອົາເຄື່ອງຈັກລົດອັນອື່ນມາດັດແປງເປັນລົດປະເພດນີ້ໄດ້ທຸກຄົນເນາະ. ຮູບຮ່າງຂອງມັນກໍ ໂອ້ ສວຍງາມເນາະ. ແຕ່ວ່າພິເສດລົດຄັນດັ່ງກ່າວນີ້ກໍຄືຕີນຂອງມັນຈະມີຫົກລໍ້ທຸກຄົນ. ເວລາໃສ່ນ້ຳໜັກເພິ່ນກໍຈະວິ່ງຫົກລໍ້ເລີຍເນາະ. ແຕ່ເວລາລົດເບົາ ຫຼືລົດບໍ່ໄດ້ຕັ້ງນ້ຳໜັກ ລໍ້ທາງຫຼັງສຸດ ສອງລໍ້ຫຼັງສຸດເນາະ ຈະຍົກຂຶ້ນວິດກັບພື້ນທາງທຸກຄົນ. ຈະວິ່ງ ຫຼືວ່າແລ່ນໄດ້ແຕ່ລໍ້ກາງ ລໍ້ໜ້າເປັນສີ່ລໍ້. ປາໂທ້ ບ່າວລຸຍກໍ ອັນນີ້ກໍເຮັດໃຫ້ບ່າວລຸຍແອ່ງຕົກໃຈໄປອີກຂັ້ນໜຶ່ງເນາະທຸກຄົນ. ມັນກໍເປັນໄອເດຍໜຶ່ງ ແລ້ວກໍເປັນຄວາມຄິດໜຶ່ງ ທີ່ວ່າປະດິດຄິດສ້າງຂຶ້ນມາ ຮັບໃຊ້ເຂົ້າໃນການກະເສດຕະກອນຢູ່ໃນປະເທດໄທເນາະ ເພື່ອໃຫ້ມີຄວາມສະດວກສະບາຍ ປະຢັດທັງເວລາ ແລ້ວກໍປະຢັດ ເງິນໄປອີກທຸກຄົນ ແຕ່ວ່າຜົນຕອບແທນຖືວ່າຄຸ້ມຄ່າສຸດໆເນາະ. ທັງໝົດນີ້ກໍເປັນເລື່ອງລາວດີໆທຸກຄົນ ທີ່ບ່າວລຸຍໄດ້ມານຳສະເໜີມາແຊຕໍ່ໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມຢູ່ໃນຄລິບວິດີໂອນີ້ເດີ. ຖ້າທ່ານໃດມີຂໍ້ມູນອະໄລເພີ່ມເຕີມກ່ຽວກັບລົດຄັນດັ່ງກ່າວນີ້ ກໍສາມາດຄອມເມັນມາໃຫ້ຂໍ້ມູນເພີ່ມເຕີມບ່າວລຸຍໄດ້ໃນໃຕ້ຄລິບວິດີໂອໄດ້ເນາະ. ສຳລັບນີ້ບ່າວລຸຍຂໍກ່າວຄຳວ່າສະບາຍດີ ບາຍບາຍ.